ທີ່ ສະຖານທີ່ຂອງເຮົານີ້ຄືເນັ້ນການພາວະນາ ເນັ້ນການສ້າງເຫດ. ຄຳວ່າມັກນີ້ແປວ່າຫົນທາງ ແປວ່າສ້າງເຫດ. ລາວຈຶ່ງບອກວ່າການພາວະນາທັງເບິດນີ້ ບໍ່ຕ້ອງໄປຄາດຄະເນຫວັງຜົນ. ສ່ວນມາກຄົນເຮັດອີ່ຫຍັງກໍຊ່າງ ຕາມຄວາມເຄີຍຊິນຂອງກິລິຍາທາງໂລກ ຂອງຄວາມຢາກທາງໂລກ ຄິດເອົາຜົນໄວ້ກ່ອນ. ມັນຊິຄິດເອົາຜົນໄວ້ກ່ອນ ຄືເຮົາແຄ່ຄິດວ່າຊິປູກຜັກອັນໃດອັນໜຶ່ງນີ້ ຄິດຫາລາຄາລະ ໄປສົ່ງລະ ຂາຍລະ ກຳໄລເທົ່ານັ້ນເທົ່ານີ້ ຄິດໄປລະ. ນັ້ນຄືທາງໂລກ ມັນເລີຍຊິນ. ບາດນີ້ເວລາເຮົາມາປະຕິບັດທຳ ພຽງແຄ່ວ່າໄດ້ຍິນໄດ້ຟັງຕອນທີ່ເພິ່ນສະແດງທຳສັ່ງສອນຢູ່ນັ້ນ ຄິດເອົາຜົນລະ. ໄດ້ຍິນໄປແບບນັ້ນ ຄິດໄປ ຄິດຫາຜົນ ຄິດຫາແນວຊິງ່າຍ ຄິດຢາກຫູທິບ ຄິດຢາກຕາທິບ ຄິດຢາກຮູ້ຈິດ ຮູ້ອະດີດອະນາຄົດຄົນລະ. ນັ້ນ ມັນຊິໄປຈັ່ງຊັ້ນລະ ມັນແຫວກແນວອອກໄປ. ຄິດຢາກບັນລຸອະລະຫັນແບບນັ້ນ ອະລະຫັນແບບນີ້ ມັນຊິເປັນຈັ່ງຊັ້ນ. ນີ້ຄືເປັນແບບນີ້ ຄືຄວາມເຄີຍຊິນ ຄວາມມັກງ່າຍ ຫຼືຄວາມຢາກ ຢາກແບບໂລບພ້ອມ. ໄດ້ຟັງທຳປັບ ຢາກເປັນອະລະຫັນແບບນັ້ນແບບນີ້ ນັ້ນ ຕົວເອງບໍ່ທັນໄດ້ກ້າວດຽວກໍບໍ່ທັນລົງຢູ່. ແລະ ຈຶ່ງບອກວ່າເຮົາເນັ້ນການສ້າງເຫດ ເຫດສ້າງໄປແບບໃດກໍຊ່າງ ຜົນຍ່ອມອອກມາເອງດອກ. ຄຳວ່າມັກມີອົງແປດນີ້ ມັກຄືຫົນທາງເດ້ ຫົນທາງປະຕິບັດ ຫຼືແນວທາງປະຕິບັດ ຫຼືປະຕິປະທາປະຕິບັດ ຈຶ່ງຮຽກວ່າມັກມີອົງແປດ. ຫົນທາງທັງແປດສາຍນີ້ ມີຄວາມເຫັນຖືກຕ້ອງຕາມຄວາມເປັນຈິງ ວ່າສິ່ງທັງຫຼາຍທັງປວງນີ້ເກີດດັບເທົ່ານັ້ນ, ມີຄວາມເຫັນຖືກຕ້ອງວ່າຄົນເກີດມາຕາຍ, ມີຄວາມເຫັນຖືກຕ້ອງວ່າສັດໂລກເປັນໄປຕາມກຳ, ມີຄວາມເຫັນຖືກຕ້ອງວ່າບໍ່ມີສິ່ງສັກສິດໃດໆດົນບັນດານໃດໆທັງສິ້ນ, ມີຄວາມເຫັນຖືກຕ້ອງວ່າເຮົາເຮັດອັນໃດກໍຕ້ອງໄດ້ອັນນັ້ນ, ບໍ່ໄດ້ມີເທບພົມເທວະດາທາງໃດມາດົນບັນດານສຸກທຸກໃຜໄດ້, ມີຄວາມເຫັນຖືກຕ້ອງແບບນີ້, ມີຄວາມເຫັນຖືກຕ້ອງວ່າສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ກໍດັບເປັນທຳມະດາ, ບໍ່ມີສິ່ງໃດໄປໄດ້ດັ່ງໃຈເຮົານະ. ແລະ ມີຄວາມເຫັນຖືກຕ້ອງຕົວດຽວນີ້ ມັນກໍໄຫຼລົງໄປສູ່ການຄິດໃນຂະນະທີ່ເຫັນໃນປັດຈຸບັນໄດ້ ໄດ້ຍິນໃນປັດຈຸບັນໄດ້ ໄປທາງທີ່ຕາມຄວາມເປັນຈິງເອງ. ສິ່ງໃດເກີດ ສິ່ງນັ້ນດັບ ມັນກໍເສື່ອມ ຫຼືວ່າແຄ່ນັ້ນແຫຼະ ເນີ້ຍ ຈຶ່ງຊິບໍ່ເກັບເຂົ້າມາ. ສຳມາວາຈາ ມັນກໍເວົ້າໄປຕາມຄວາມເປັນຈິງເອງ. ສຳມາກຳມະໂຕ ກະທຳ ບໍ່ວ່າກະທຳທາງກາຍ ແລະ ວາຈາ ແລະ ໃຈ ກໍໄປຕາມຈິງເອງ. ສຳມາອາຊີໂວ ກໍປະກອບອາຊີບສຸດຈະລິດ ບໍ່ເປັນໄປເພື່ອຄວາມບຽດບຽນ ໃຫ້ຜູ້ອື່ນເດືອດຮ້ອນ. ຖ້າຜູ້ອື່ນເດືອດຮ້ອນ ໂຕເຮົາເອງກໍເດືອດຮ້ອນເໝືອນກັນ. ສຳມາສະຕິ ນຶກ ພິຈາລະນາລະອຽດຮອບຄອບ ອັນໃດຄວນ ອັນໃດບໍ່ຄວນ ອັນໃດມີໂທດ ອັນໃດເປັນປະໂຫຍດ ປະໂຫຍດໜ້ອຍ ປະໂຫຍດມາກໄປອີກ ມັນກໍເປັນສຳມາສະມາທິເອງນະ. ນີ້ແຫຼະຈຶ່ງວ່າຫົນທາງທັງແປດ ຂຶ້ນຕົ້ນໂດຍການ ຄຳວ່າສຳມາທິດຖິ ໂດຍການມີຄວາມເຫັນຕາມຄວາມເປັນຈິງກ່ອນເດ້. ນັ້ນແຫຼະ ເພິ່ນຈຶ່ງວ່າເນັ້ນຕົວຈິດ ເນັ້ນຕົວຈິດ ເນັ້ນຕົວໃຈ ເຫັນຖືກຕ້ອງຕາມຄວາມເປັນຈິງນະ. ຖ້າມັນເຫັນຖືກຕ້ອງແລ້ວ ເໝືອນກັນກັບເຮົາຕິດກະດຸມເມັດແລກ ຖ້າມັນຖືກຕ້ອງແລ້ວ ສອງ ສາມ ສີ່ ຫ້າ ຫົກ ເຈັດ ແປດ ກໍຖືກຕ້ອງໄປເອງ ຈັ່ງຊັ້ນ. ຈຶ່ງວ່າສ້າງເຫດເດ້. ທີນີ້ວິທີຂອງພວກເຮົາເອງກໍຄືວ່າ ເນັ້ນການຊົງຊານຈະເລີນຊານ ໂດຍອາໄສລົມຫາຍໃຈເຂົ້າອອກ ອານາປານະສະຕິ ລົມຫາຍໃຈເຂົ້າອອກ. ບາດນີ້ຄວາມປະຕິບັດຈິງນີ້ ຄືເຮົາຖອດອອກຈາກຄວາມຮູ້ສຶກທີ່ມັນເປັນມາໂລດ. ເວລາໃດທີ່ເຮົານຶກເຖິງລົມຫາຍໃຈເຂົ້າ ແລະ ອອກ ປະຄອງຄວາມຄິດອັນນີ້ໄວ້ ຢ່າໃຫ້ໄປໝ່ອງອື່ນ. ຄິດໃດ ຄິດເຖິງລົມເຂົ້າລົມອອກ ຄິດເຖິງຄວາມຮູ້ສຶກລົມທີ່ມັນເຢັນເຂົ້າໄປໃນໂພງຈະມູກເຮົານີ້. ລົມນີ້ເຢັນສຸດ ຢູ່ແຄ່ວ່າກະດູກອ່ອນໃນດັງເຮົານີ້ແຫຼະ ໃນຈະມູກເຮົານີ້ແຫຼະ ເຂົ້າອອກ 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 ປະຄອງໄວ້ນະ. ອາການປີຕິທີ່ເຮົາສ້າງ ຮຽກວ່າຖານທີ່ຕັ້ງແຫ່ງຈິດຂຶ້ນມາ ຄືວ່າເອົາມາຕັ້ງໄວ້ຕົງກາງຄິ້ວ ຫຼື ກາງໜ້າຜາກນີ້ເອງ. ນັ້ນແຫຼະ ນີ້ຄືເຫດ ສ້າງເຫດຢູ່ແຄ່ນີ້. ຈັ່ງວ່າບໍ່ຕ້ອງໄປຄຳນວນຜົນມັນ. ຄົນທີ່ຢູ່ກັບລົມຫາຍໃຈບໍ່ໄດ້ຄິດດອກວ່າມັນຊິເກີດຫຍັງຂຶ້ນ ນີ້ ວ່າມັນຊິເກີດຫຍັງຂຶ້ນລະຫວ່າງກາງຄິ້ວກາງໜ້າຜາກຂອງເຮົາເອງ. ນີ້ຄືຜົນຂອງມັນຈາກການປະຄອງລົມຫາຍໃຈເຂົ້າອອກແຄ່ນັ້ນ. ນີ້ຜົນມັນຊິເປັນເອງ. ນີ້ຍົກຕົວຢ່າງແບບນີ້ ຍົກຕົວຢ່າງອີກຕົວຢ່າງໜຶ່ງ ວ່າ ຖ້າເຮົາຄິດເຖິງລົມຫາຍໃຈເຂົ້າອອກ ໃຫ້ມັນລົມເຢັນໆແຄ່ສຸດປາຍຮູດັງເຮົານີ້ໜຶ່ງ. ເວລາເຂົ້າກໍມັນກໍສຸດໝ່ອງດັງຫັກນີ້ ແຄ່ກະດູກອ່ອນດັງຫັກນີ້ແຫຼະ. ເຂົ້າອອກ ເຂົ້າອອກ ຜົນສືບຕໍ່ໄປຄືປີຕິເກີດ. ນັ້ນແຫຼະ ຖ້າສ້າງເຫດດີແລ້ວ ຜົນມັນກໍເປັນໄປເອົາເອງ. ຕໍ່ມາເຮົາປະຄອງໄວ້ ເກີດຄວາມຊຳນານ ລົມເຮົາກໍຮູ້ ອຸນາໂລມ ນຶບໆ ໜ່ວງໆ ຢູ່ໜ້າຜາກເຮົາກໍຮູ້. ຕໍ່ມາມັນຢືນເດີນນອນນັ່ງ ມັນເປັນປົກກະຕິຂອງມັນໄດ້ແລ້ວ. ຊັ້ນທີສອງກໍເປັນເອງອີກເດ້. ຂັ້ນຕອນທີສອງ ປີຕິສຸກເອກະຄະຕາ ເປັນເອງອີກ. ເປັນເອງເພາະວ່າຫຍັງ? ເປັນເອງເພາະວ່າເຮົາສ້າງເຫດທີໜຶ່ງໄດ້ແລ້ວ. ເຫດທີໜຶ່ງໄດ້ ເຫດທີສອງເປັນເອງ ເຫດທີສາມເປັນເອງ. ເພາະວ່າການສ້າງເຫດທີໜຶ່ງ ຜົນທີສອງ ຜົນທີສາມ ຜົນທີສີ່ເປັນເອງ. ບໍ່ຫາແຕ່ວ່າຫົກ ເຈັດ ແປດກໍໄດ້ ເອົາແຄ່ນີ້ ນອກນັ້ນມັນຊິເປັນເອງ. ກໍຈັ່ງວ່າ ຫຼາຍຄົນໄປເລັ່ງເອົາຜົນມັນ ຄືການຄິດບໍ່ໄດ້. ຍິ່ງຄິດຍິ່ງຕໍ່ ຍິ່ງຟຸ້ງສ້ານ ຍິ່ງສົງໄສ ຍິ່ງລັງເລ. ຖ້າບໍ່ເປັນດັ່ງວ່າ ຄືໄດ້ຍິນໄດ້ຟັງມາ ກໍເກີດຄວາມນ້ອຍໃຈ ເຫງົາເສົ້າຊຶມ ກູບໍ່ມີວາສະໜາແລ້ວວ່າ. ນັ້ນແຫຼະ ຮຽກວ່ານິວອນ ຫຼືແບບກັງວົນ ກັງວົນວ່າຊິບໍ່ໄດ້ເໝືອນເຂົາ ກັງວົນວ່າຊິບໍ່ເປັນດັ່ງທີ່ໄດ້ຍິນໄດ້ຟັງມາ ໄດ້ອ່ານມາ ເອີ້ນວ່າກັງວົນ ນິວອນ. ຄຳວ່ານິວອນແປວ່າຄວາມກັງວົນ ຄວາມກັງວົນໃນຢ້ານຕົວເອງບໍ່ສະຫງົບຕາມທີ່ຕົວເອງຫວັງ. ເອີ້ນວ່າກາມະສັນທະ ມີຄວາມກັງວົນຢູ່ໃນອາລົມອັນເພິ່ງພໍໃຈວ່າຕ້ອງການສະຫງົບ ຫຼືວ່າຕ້ອງການເປັນແບບນັ້ນແບບນີ້ ນີ້ເອີ້ນວ່າກາມະສັນທະ. ເມື່ອມັນບໍ່ເປັນໄປແລ້ວ ມັນກໍສົງໄສຕົວະ ວິຈິກິດສາ ສົງໄສ. ເມື່ອສົງໄສນັ້ນນີ້ແລ້ວ ຟຸ້ງສ້ານ ລຳຄານ ຫງຸດຫງິດ ອຸດທະຈັກກຸກກຸດຈັກເກີດຂຶ້ນ. ອຸດທະຈັກກຸກກຸດຈັກແປວ່າລຳຄານ ຫງຸດຫງິດ ບໍ່ເປັນຄືເຂົາວ່າ ບໍ່ເປັນຄືຕົວເອງຫວັງ ຈັ່ງຊີ້ນະ. ແລ້ວມັນກໍອຸດທະຈັກ ເຊື່ອງຊຶມໄປເດ້ບາດນີ້ ບໍ່ມີວາສະໜາແລ້ວເນາະ ກູໄປ ນັ້ນ ໄປຫັ້ນແຫຼະ ເລີຍກໍເກີດກາຍເປັນປະຕິຄະ ບໍ່ພໍໃຈ ບໍ່ພໍໃຈ ບໍ່ເປັນໄປໄດ້ດັ່ງໃຈ ລັກສະນະນັ້ນ. ສະນັ້ນເຮົາມີໜ້າທີ່ສ້າງເຫດຢ່າງດຽວ ຜົນມັນເປັນເອງ. ປຽບທຽບຢູ່ເລື້ອຍດອກ ຄືເຮົາປູກໝາກຫຸ່ງນັ້ນແຫຼະ ເຮົາມີໜ້າທີ່ ຫົດນ້ຳ ພວນດິນ ໃສ່ປຸ໋ຍນະ ສ່ວນໝາກມັນນະ ຜົນມັນນັ້ນນະ ເຮົາໄປວາດເອົາບໍ່ໄດ້ເດ້ ວ່າຈະຕ້ອງເປັນໜ່ວຍຍາວແບບນັ້ນ ສັ້ນແບບນີ້ ເນື້ອແບບນີ້ ສຸກແລ້ວເປັນແບບນີ້ ຂຽວຫຼືເຫຼືອງແບບນັ້ນແບບນີ້ ບໍ່. ເຮົາມີໜ້າທີ່ສ້າງເຫດ ບໍ່ມີຜູ້ໃດວາດຜົນມັນອອກມາກ່ອນໄດ້ດອກ. ນັ້ນແຫຼະ ເຖິງບອກວ່າສ້າງເຫດແລ້ວຜົນເປັນເອງ ທຸກຢ່າງຂຶ້ນຢູ່ກັບເຫດ ເຫຕຸປັດຈະໂຍ ສິ່ງທັງຫຼາຍທັງປວງຂຶ້ນຢູ່ກັບເຫດທີ່ຕົນເອງສ້າງ ສ່ວນຜົນຈະນຳມາອັນເກີດຈາກເຫດ ເຫດດີຜົນດີ ເຫດຕະກຸກຕະກັກ ຜົນກໍຕະກຸກຕະກັກນັ້ນແຫຼະ ເປັນຈັ່ງຊັ້ນ. ພາວະນາເຮົາຈຶ່ງເນັ້ນຢູ່ສະເພາະການສ້າງເຫດ ສ່ວນຜົນມັນຊິເກີດຮັບຮອງຂອງມັນເອງ ຢ່າໄປຄາດຄະເນເອົາ. ຈຶ່ງເນັ້ນຢ້ຳ ຢ່າງອື່ນເຮົາກໍເຮັດບາດນີ້ ແຕ່ທີ່ນີ້ເນັ້ນພາວະນາ ເນັ້ນຊົງຊານ ເນັ້ນຈັບຈຸດອຸນາໂລມ. ຜູ້ຢູ່ກັບລົມໄດ້ກໍຢູ່ໄປຕາມທີ່ມັນເປັນນະ ມັນຍັງຊິມີຖານທີ່ຕັ້ງຂອງມັນດອກ ທີ່ເຮົາສ້າງຂຶ້ນໄວ້ນັ້ນແຫຼະ ມັນຍັງຊິຢູ່ເປັນຖານຂອງໃຜຂອງມັນດອກ ຕໍ່ໄປນັ້ນ. ເຮົາເລີ່ມຕົ້ນການຝຶກຄັ້ງແລກ ເຮົາເລີ່ມຕົ້ນວ່າໃຫ້ມັນຢູ່ໃນຖານອັນເປັນກາງໜ້າຜາກ ນີ້ ມັນຢູ່ຕົງນີ້ ຄວາມຮູ້ສຶກນິ້ມນວນຢູ່ຕົງນີ້ ເອົາອາການປີຕິປະໂມດໄວ້ຕົງນີ້ ອັນເກີດຈາກຈິດບໍ່ຄິດ ຖ້າຈິດບໍ່ຄິດນະ ເອີ້ນວ່າຈິດລວມ ລວມກໍຕ້ອງມີຢູ່ທີ່ໜຶ່ງ ມີໝ່ອງຢູ່ ຢູ່ໝ່ອງດຽວ ຄວາມຮູ້ສຶກກໍເກີດຂຶ້ນເປັນໜຶ່ງ ຈິດໜຶ່ງ ຄວາມຮູ້ສຶກໜຶ່ງ ບໍ່ຄິດຫຍັງອີກ ບໍ່ຕ້ອງໄປທຽບກັບເພິ່ນວ່າຈິດລວມສະຫວ່າງຈ້າ ເຫັນນັ້ນເຫັນນີ້ ບໍ່ແມ່ນ. ອັນນັ້ນເປັນຜົນຈາກອຳນາດຂອງສະມາທິຊື່ໆດອກ ອັນນັ້ນນະ ເປັນອຸປະຈາລະຊະດ້ວຍຊ້ຳໄປແໝ ຖ້າວາງບໍ່ເປັນ ຈັກບໍ່ລະ ເປັນສິ່ງທີ່ມາຂັດຂວາງຄວາມຕັ້ງໝັ້ນ ເປັນສິ່ງທີ່ມາທ ທຳໃຫ້ເກີດຟຸ້ງຊ່ານ ທຳໃຫ້ເກີດຄິດມາກພ້ອມນະ. ເປັນຈັ່ງຊັ້ນເດ້. ບັດນີ້ເຫັນນັ້ນເຫັນນີ້ໄປແລ້ວ ຄິດໄປແລ້ວ ອັນນັ້ນອັນນີ້ຈິງໆຈັງໆໄປແລ້ວເດ້. ແຕ່ວ່າເຮົາບໍ່ ເຮົາເນັ້ນມືນຕາເລີຍ ມັນຈັ່ງບໍ່ຄ່ອຍເຫັນ. ເຫັນຫຍັງ? ເຫັນທາງໃນ. ຂະໜາດມືນຕາມັນຍັງເຫັນຢູ່ນີ້ ມັນທຳມະດາບໍ່ບາດນີ້? ພາສາຫຍັງກັບຫຼັບຕາ? ພາສາຝັນ. ນັ່ງຫຼັບຝັນ ນອນຝັນຊື່ໆ ບໍ່ເອົາ. ເອົາແບບທີ່ແນ່ໃຈ ຕາຍໃຈ ເອົາແບບທີ່ບໍ່ຕ້ອງສົງໄສອີ່ຫຍັງອີກ. ເຫັນກໍມັນໄດ້ເຫັນຕາດີໆເນື້ອໆນີ້ໂລດ. ເຫັນຫຍັງກໍດີ ຈັ່ງບໍ່ສົງໄສ. ແລະ ທີ່ເຮົາເນັ້ນຫຍັງນີ້? ສະຕິ ເຂົ້າໃຈບໍ່ນີ້? ຮູ້ສຶກຕົວທົ່ວພ້ອມ. ຮູ້ສຶກຕົວ ທັງໆທີ່ເຫັນ ທັງໆທີ່ໄດ້ຍິນ ທັງໆທີ່ໄດ້ກິ່ນ ແຕ່ຈິດໄມ່ຄິດໄມ່ນຶກໄປຕາມສິ່ງທີ່ເຫັນ ເພາະວ່າມັນເຫັນຢູ່ແລ້ວ ມັນເລີຍບໍ່ສົງໄສ. ຖ້າຄົນພວກຫຼັບຕາເດ ສຽງແກັກໆ ສົງໄສເດ ມືນຕາເບິ່ງປຶບ ງວກພຸ້ນງວກພີ້. ຖ້າຂົນລຸກຂຶ້ນມາແດ່ ຜີບໍ່ນະ ຖ້າຫຼັບຕາ. ຖ້າມືນຕາແລ້ວມັນ ເອົ້າ ຂົນລຸກກໍຮູ້ຂົນລຸກໂລດຕົວະ. ນັ້ນແຫຼະ ຈັ່ງວ່າເຮົາເນັ້ນຢູ່ຈຸດດຽວ ຢ່າໜີອອກຈາກຖານທີ່ຕັ້ງແຫ່ງຈິດ ຄືອຸນາໂລມກາງໜ້າຜາກເຮົາເອງ. ຕົວນີ້ຮູ້ສຶກຕົວ ຮູ້ສຶກຕົວກໍວ່າ ສະຕິກໍວ່າ ຈິດໜຶ່ງກໍວ່າ ນັ້ນແຫຼະ ຮູ້ສຶກຕົວເປັນແບບນີ້. ສ່ວນຜົນອັນອື່ນໆນັ້ນນະ ມັນຊິເປັນໄປເອົາເອງດອກ. ເຮົາບໍ່ຄ່ອຍເປັນຄົນຄິດມາກ ບໍ່ກະຈາຍຄວາມຄິດອອກໄປຕາມຮູບ ລົດ ກິ່ນ ສຽງ ຕາ ຫູ ຈະມູກ ລີ້ນ ກາຍ ສຳຜັດທາງກາຍນີ້ ເຮົາບໍ່ກະຈາຍຄວາມຄິດ ເຮົາບໍ່ໄປຫາເຫດຜົນອີ່ຫຍັງກັບມັນ ເຮົາບໍ່ໄປຫາວ່າເກີດຂຶ້ນຈາກຫຍັງ ຫຼືໄດ້ຫຍັງ ຮ້າຍຫຼືດີ ເສຍຫຼືຖືກຕ້ອງ ຫຼືບໍ່ຖືກຕ້ອງ ບໍ່ຕ້ອງ ໄປເຖາະ ເຮັດໄປເຖາະ. ເວລາມັນເປັນ ມັນເປັນດອກ ອັນອື່ນໆ ຜົນມັນຊິເປັນດອກ. ຢ່າງອື່ນເຮົາກໍເຮັດ ທານເຮົາກໍມີ ທານພາຍນອກ ອາຫານ ຢາລັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກກໍມີ. ສ່ວນມາກນີ້ມັນທານງ່າຍແດ່ ກໍວ່າເງິນ ເພິ່ນຫັ້ນຊິເອົາໄປແປງເປັນຢ່າງອື່ນດອກ ເປັນເຄື່ອງອາໄສຢ່າງອື່ນ ເປັນປັດໄຈຢ່າງອື່ນ. ເພິ່ນອາດຊິເປັນຊື້ຂີ້ດິນວັດເນຍ ເປັນທໍລະນີສົງ ເປັນສ້າງວິຫາລະທານ ເປັນສ້າງຖະໜົນຫົນທາງ ເປັນປູກຕົ້ນໄມ້ ເປັນສົງເຄາະຄົນ ສົງເຄາະສັດ ຫຼາຍໆຢ່າງ ນັ້ນແຫຼະ. ທານກໍຈະໄປຫວັງຜົນໃນທານ ຈະມີຄວາມຄິດວ່າແລກນັ້ນແລກນີ້ ຢາກໄດ້ນັ້ນຢາກເປັນນີ້. ຢ່າຫວັງຜົນໃນທານ ຈະມີຈິດຜູກພັນໃນຜົນແຫ່ງທານ ຢ່າມຸ່ງການສັງສົມໃນຄວາມຢາກໄດ້ກັບຢາກເປັນ. ໄດ້ມາກໍທຸກ ເປັນມາກໍທຸກ ເປັນກໍເກີດ ໄດ້ກໍເກີດ ອັນຂຶ້ນຊື່ວ່າເກີດແລ້ວທຸກທັງນັ້ນ. ນັ້ນແຫຼະ ຈັ່ງວ່າບໍ່ໃຫ້ໄປຫວັງຜົນ ທານເຮົາກໍເຮັດ. ນີ້ຄືທານອັນເປັນວັດຖຸພາຍນອກກໍວ່າ ທານອັນເປັນຂອງພາຍໃນ ຄືໃຊ້ກຳລັງແຮງກາຍແຫ່ງຕົນ ຂອງພາຍໃນເປັນອຸປະປາລະມີທານ ທີ່ຊິທຽບແລ້ວກໍດີ. ຄືພວກມາເຮັດສາລາ ພວກມາເຮັດ ຄືພໍ່ໃຫຍ່ນາຍ ຍາຍຄຳໄດນີ້ ຢ້ານແຕ່ບໍ່ໄດ້ເຮັດ ພໍ່ໃຫຍ່ນາຍນະ ດ່າປານໃດກໍຊ່າງ ຂໍຢ່າງດຽວຢ່າໄລ່ໜີ ວ່າແຕ່ຂໍໃຫ້ໄດ້ເຮັດ. ນີ້ ເຫັນບໍ່ນີ້ ເຂົາເຈົ້າທານເຕັມທີ່ ເຂົາເຈົ້າເຕັມໃຈ ເຂົາເຈົ້າດ່າຈັ່ງໃດກໍຊ່າງ ຍິ້ມຫົວຢູ່ຫັ້ນ ຢ້ານແຕ່ໄລ່ໜີເທົ່ານັ້ນເດ້ ໄລ່ບໍ່ໃຫ້ເຮັດແໝ ພວກເຈົ້າງຶດວ່າຊັ້ນ ເຮັດບໍ່ເອົາຫຍັງ ຈັ່ງຊັ້ນແຫຼະ. ນີ້ ທານພາຍນອກເພິ່ນກໍມີ ບັດນີ້ຢ່າງອື່ນໆ ເພາະວ່າຫຼາຍຢ່າງຫັ້ນແຫຼະ. ທານພາຍໃນຄືເລື່ອງຂອງຮ່າງກາຍນີ້ ໃນກາຍ ໃນຍິ່ງກວ່ານັ້ນຄືໃຈຂອງເພິ່ນແໝ. ຂໍໃຫ້ໄດ້ເຮັດເພື່ອຜູ້ອື່ນແດ່ ເກີດມາກໍຫາກິນແຕ່ເຈົ້າຂອງພໍແຮງແລ້ວ ແລະ ອີກຢ່າງເປັນອຸປະນິໄສຂອງເພິ່ນມານານ ໃຫ້ມັນເຮັດໄດ້ ທານທັງກາຍທັງວາຈາເລີຍ ທານທັງໃຈເລີຍ ບັດນີ້ມັນຈັ່ງສົມບູນ. ກິນເຂົ້າກໍກິນນ້ອຍໆ ເຫັນບໍ່ ແລ້ວລຸກປັບລຸກປັບໄປໂລດເດ້ ຕົວຢ່າງ ເຫັນບໍ່ ແລ້ວກໍບໍ່ເລື່ອງມາກ ແລ້ວກໍບໍ່ອ້າງອີກ ຕົວຢ່າງທີ່ດີເດ້ນັ້ນ. ບຸກຄົນທີ່ຄວນຍົກຍ້ອງກໍຍົກຍ້ອງຕະ ຢາກໃຫ້ເປັນຕົວຢ່າງແບບນັ້ນ ບໍ່ເລື່ອງມາກ ຈຸກໆຈິກໆ ບໍ່ມີ ດ່າກໍຍິ້ມກໍຫົວຊື່ໆ ດ່າໜັກຢູ່ເດ້ເນາະ ບໍ່ມີສະໝອງ ບໍ່ມີປັນຍາ ມີຫຍັງມີເບິດເດ້ ດ່າກັນ ດ່າໃສ່ກັນກັບເມຍເພິ່ນ ສະເພາະໄດ້ກັນດອກ ພວກໄສ້ເດືອນ ຄືເກົ່າ ດ່າງໃດກໍບໍ່ເຈັບ ທີ່ຊິເຈັບຢູ່ຢ່າງດຽວຄືໄລ່ໜີ ບໍ່ໃຫ້ເຮັດ ນີ້ເຈັບ ອັນນີ້ ຈັກບໍ່ນີ້ ນັ້ນແຫຼະ ຄົນທີ່ເຕັມໃຈມັນເປັນຈັ່ງຊັ້ນ ເຈັບປວດໃນໃຈ ມັນເຈັບກາຍດອກ ນັ້ນແຫຼະ. ນີ້ຄືຂອງພາຍນອກເຮົາກໍເຮັດ ທານ ສີນ ພາວະນາ ຄົບ ໂດຍ ສ່ວນພະເຮົາກໍສິນກັບພາວະນາເລີຍ ຈັກວ່າສິນ ສະມາທິ ປັນຍາໄປເລີຍ ເຮັດໄປໂລດ ເຮັດໄປເລື້ອຍໆ ມັນເປັນຂອງມັນດອກ ແນວມັນນີ້. ເຮົາບໍ່ຄິດຢາກໄດ້ ຢາກດີ ຢາກມີ ຢາກເປັນໃດໆທັງສິ້ນ. ເຮົາທຳຈິດໜຶ່ງເພັ່ງຢູ່ໃນອາລົມຄວາມຮູ້ສຶກທີ່ເປັນໜຶ່ງ ມີສະຕິຮູ້ສຶກໂຕຢູ່ຕະຫຼອດນີ້ ແຄ່ນີ້ ເຮັດຢູ່ແຄ່ນີ້ດອກ ເຮັດຢູ່ເທົ່າຕາຍ ຕາຍແລ້ວມັນບໍ່ມາດອກ. ຄວາມຄິດມັນບໍ່ໄດ້ໄປພະວົງພະວັງກັບຄວາມຢາກໄດ້ນັ້ນເປັນນີ້ ເຮັດຢູ່ຈັ່ງຊີ້ແຫຼະ. ນັ້ນແຫຼະ ວ່າເຮົາເນັ້ນພາວະນາມາກກວ່າ ອັນອື່ນໆກໍມີຢູ່ ເປັນເຄື່ອງຢູ່ຂອງແຕ່ລະຄົນ ເປັນເຄື່ອງຢູ່ ບໍ່ໃຫ້ມັນເຫງົາ ບໍ່ໃຫ້ມັນຟຸ້ງ. ພວກປູກຕົ້ນໄມ້ກໍປູກໄປ ພວກຫົດສວນກໍຫົດໄປ ພວກເຮັດກຸຕິວິຫານກໍເຮັດໄປ ສາລະພັດເຮັດໄປ. ແຕ່ວ່າເຮັດແລ້ວບໍ່ໃຫ້ຫວັງຫຍັງເດ້ ບໍ່ໃຫ້ໄດ້ຫຍັງເດ້ ບໍ່ໄດ້ມາໃຫ້ເຮັດເອົາໜ້າເດ້ ບໍ່ໄດ້ມາເອົາຍ້ອງເດ້ ບໍ່ໄດ້ໃຫ້ມາເຮັດນັ້ນເຮັດນີ້ແລ້ວມາອ້າງໃສ່ເດ້ ແລ້ວກໍບໍ່ຕ້ອງມາເຮັດຊ່ອຍຫຼວງພໍ່ອີກ ເຮັດເອົາເອງ ຮູ້ຈັກບໍ່ລະ? ຢ່າເວົ້າເດ້ ອັນຊ່ອຍຄ່ານ້ຳຄ່າໄຟຫຼວງພໍ່ ຊ່ອຍເຈົ້າຂອງຫັ້ນໂລດ. ເຮັດນັ້ນຊ່ອຍຫຼວງພໍ່ ເຮັດນີ້ຊ່ອຍຫຼວງພໍ່ ຢ່າວ່າຊ່ອຍ. ເຂົາມີຄົບເບິດທຸກຢ່າງ ຈົນບໍ່ຢາກໄດ້ຫຍັງຈັກຢ່າງແລ້ວ ຈັກບໍ່ລະ? ຄືເຂົາມາຖາມ ຫຼວງພໍ່ຢາກໄດ້ອີ່ຫຍັງອີກບໍ່ ອັນນັ້ນອັນນີ້ ຖາມຄັກໆວ່າ ຫຼວງພໍ່ຢາກໄດ້ອັນນີ້ ຈະເອົາມາ ບໍ່ຢາກໄດ້ຫຍັງຈັກຢ່າງ ນັ້ນ ກໍຈັ່ງຊັ້ນແຫຼ້ວ ຢ່າວ່າເອົາມາຊ່ອຍ ຜົມຊິເອົາມາຊ່ອຍວ່າຊັ້ນ ບໍ່ຕ້ອງຊ່ອຍດອກ. ເພິ່ນເຮັດມາພໍແລ້ວ ຈັກຄຳວ່າພໍບໍ່ດຽວນີ້? ຈັ່ງຊັ້ນແຫຼະ ເອົາ ພໍ ພໍ ພໍ.